ຊິເປັນຜູ້ນຳຄຳສອນຂອງພະພຸດທະເຈົ້າໄວ້ ສືບໄວ້ ແມ່ນຜູ້ນັ້ນຊິບໍ່ຮູ້ທັງເບິດ ຫຼື ຮູ້ບໍ່ກິ່ງກໍຕາມ ແຕ່ກໍຕ້ອງອາໄສສາສະນະບຸກຄົນເປັນຜູ້ນຳທາງໃຫ້ ຈຶ່ງຮຽກວ່າສາສະນະບຸກຄົນນະ. ການບວດກໍເປັນຂອງທຳໄດ້ຍາກຢ່າງໜຶ່ງ ແຕ່ວ່າບາງທີການບວດ ບາງສະຖານທີ່ທີ່ເພິ່ນໃຫ້ຄວາມອະນຸເຄາະໃຫ້ບວດໄດ້ໂດຍງ່າຍ ກໍໃຫ້ພວກເຮົາສຳນຶກລະລຶກນຶກເຖິງຜ້າທີ່ເພິ່ນໄດ້ມາ ແຕ່ລະຊຸດ ແຕ່ລະໄຕ 3000 4000 5000 7 8000 ຫຼືສູງເຖິງຂັ້ນວ່າໝື່ນກວ່າກໍມີເດ້. ນີ້ພວກເຮົາກໍຄວນລະລຶກນຶກເຖິງຜ້າ ເປັນຂອງຫາໄດ້ຍາກຢູ່ເດີ. ບາດກໍ 4000 5000 ນີ້ ບໍ່ແມ່ນວ່າບວດງ່າຍໆ. ຜິດກັນກັບເມຍ ແລ່ນມາປະຊົດເມຍ ບວດ ເມຍມາວ່າ ເຈົ້າໄປຕາຍຫຍັງຢູ່ຫັ້ນ ສຶກ ແບບນີ້ ໃຫ້ສັ່ງໃຈໃຫ້ດີສາກ່ອນ. ໃດໆທັງສິ້ນກໍດີ ສັ່ງໃຈໃຫ້ດີ. ເຫັນເພິ່ນບວດໃຫ້ງ່າຍໆ ກະງ່າຍສຳລັບເຈົ້າຂອງຢູ່ ເພາະວ່າຊິເປັນຕ່າງໆໃນພິທີການບວດ ເພິ່ນຈັດມາໃຫ້ ເພິ່ນມີຄວາມປາດຖະໜາຫວັງດີກັບທຸກໆຄົນແບບໃດ ຕ້ອງການໃຫ້ທຸກຄົນມາຮູ້ທຳເຫັນທຳ. ສຳຄັນສຸດກໍຄືເອົາຕົວເອງພົ້ນອອກຈາກທຸກໄດ້ນັ້ນເດ້. ເພິ່ນບໍ່ໄດ້ມີສ່ວນໄດ້ສ່ວນເສຍໃນທຳທີ່ພວກເຮົາປະຕິບັດໄດ້ເດ້. ໝາຍເຖິງຜູ້ຈັດບວດໃຫ້ ຄືຫຼວງພໍ່ນີ້ ຈັດບວດໃຫ້ທຸກຢ່າງຟຣີ ທຸກຢ່າງຈັດສັນຫາໃຫ້ຄົບເບິດທຸກອຸປະກອນ ບໍລິຂານແປດ ທີ່ຢູ່ອາໄສ ເຄື່ອງອຳນວຍຄວາມສະດວກຕ່າງໆ ສາລະພັດ. ເຮົາເຂົ້າມາແລ້ວ ຢ່າໄປຄິດວ່າມັນບໍ່ມີຄຸນຄ່າເດ້. ນັ້ນແຫຼະ ໃຫ້ຄິດເຖິງຄຸນຄ່າຕົງນີ້ນຳ. ຜ້ານີ້ມັນເປັນຂອງຫາໄດ້ຍາກຢູ່ເດ້. ມັນງ່າຍສະເພາະສະຖານທີ່ ຫຼື ຄູບາອາຈານອົງນັ້ນໆ ທີ່ເພິ່ນຈັດຫາໃຫ້ເດ້. ແລ້ວບາງໝ່ອງຍາກຄືຫຍັງນີ້ ໃສ່ຊອງບໍ່ຄົບ 30000 ເຂົາກໍບໍ່ບວດໃຫ້ກໍມີເດ້. ຜ້າມື້ນີ້ກໍໄດ້ຊື້ເອງ ບາດກໍໄດ້ຊື້ເອງ ແຖມຊ້ຳບວດທີ່ຜິດພິທີ ທີ່ມີຢ່າງອື່ນເຂົ້າມາປະປົນມາກມາຍ ເບິດເປັນແສນກໍມີ ຫຼືຕັ້ງໃຈຈັດ 200,000 300,000 ກໍມີ ຈັ່ງຊີ້ນະ. ແຕ່ວ່າທີ່ນີ້ເຮົາໃຫ້ຄວາມສຳຄັນຂອງບຸກຄົນທີ່ເຂົ້າມາບວດ ແຕ່ບຸກຄົນທີ່ເຂົ້າມາບວດ ກໍຕ້ອງໃຫ້ຄວາມສຳຄັນໃນສິ່ງຂອງ ເຊັ່ນວ່າຜ້າ ຜ້າຢູ່ນີ້ແຕ່ລະໄຕ ແຕ່ລະໄຕນັ້ນບໍ່ຕ່ຳກວ່າ 3500 ເດ້. ກໍນີ້ຄືຢາກໃຫ້ເຫັນຄຸນຄ່າຂອງບຸກຄົນຜູ້ມີສັດທາທີ່ເຂົາຖວາຍມາ. ບາດມື້ນີ້ບໍ່ຕ່ຳກວ່າໃບລະ 5000 ເດ້ ບາດນີ້ ບາດເບີ 9 ຂຶ້ນໄປນະ. ເລີຍວ່າໃຫ້ພວກເຮົາເຫັນຄຸນຄ່າຂອງວັດຖຸສິ່ງຂອງແດ່ ເຫັນຄຸນຄ່າຂອງຜູ້ເພິ່ນປາດຖະໜາຫວັງດີກັບທຸກໆຄົນທີ່ເຂົ້າມາບວດ. ບໍ່ແມ່ນວ່າງ່າຍໆ ເລີຍບໍ່ເຫັນຄ່າ ເພາະວ່າເຈົ້າຂອງບໍ່ໄດ້ລົງທຶນກໍມີ ອາທິດໜຶ່ງສຶກແລ້ວກໍມີ ຫຼາຍຢ່າງຫຼາຍແບບ ທີ່ວ່າເຫັນງ່າຍ. ແຕ່ວ່າບັດນີ້ ສົມມຸດວ່າພວກເຈົ້າບວດເອົາບາບ ກໍພວກເຈົ້າໄດ້ເອົາເອງເດ້ ເພິ່ນຈັດສັນໃຫ້ຫຼາຍຢ່າງແລ້ວ. ບວດເອົາບຸນ ພວກເຈົ້າກໍໄດ້ບຸນເອງ. ເປັນໂສດາ ສະກິທາຄາ ອະນາຄາ ບັນລຸອະລະຫັນ ເຂົ້ານິບພານໄປໄດ້ ກໍພວກເຈົ້າໄດ້ເອງ ຜູ້ມາບວດເອງ ເຮັດເອງ ປະຕິບັດເອງ ທຸກໆຄົນນັ້ນແຫຼະ. ເພິ່ນບໍ່ໄດ້ມີສ່ວນໄດ້ສ່ວນເສຍໃນມັກຜົນນິບພານກັບພວກເຈົ້າ ເພິ່ນບໍ່ມີສ່ວນໄດ້ສ່ວນເສຍໃນບຸນແລະບາບຂອງພວກເຈົ້າເດ້. ແລະເພິ່ນເຮັດຕາມພະວິໄນ ເຮັດຕາມພະທຳ ເດີນຕາມຮອຍພະສາສະດາເດ້. ໃຫ້ເຮົາສຳນຶກສຳນຽກຕົງນີ້ນຳຢ່າງໜຶ່ງເດີ. ແລ້ວກະຜູ້ບວດໄປແລ້ວ ສຶກໄປແລ້ວ ກໍບໍ່ໄດ້ໃຫ້ນຳຜ້າຄືນໄປເດ້. ບໍ່ໃຫ້ນຳຜ້າ ບໍ່ໃຫ້ນຳບາດ ບໍ່ໃຫ້ນຳຄືນໄປ. ສົມມຸດວ່າສຶກ ກໍຕ້ອງເປັນຂອງ ມອບຄືນເປັນຂອງສົງເໝືອນເດີມນະ. ນັ້ນແຫຼະ ຫຼາຍໆຢ່າງທີ່ພວກເຮົາບໍ່ທັນໄດ້ເຂົ້າໃຈໃນການບວດກໍດີນະ. ເຫັນວ່າໄດ້ງ່າຍ ກໍຊິເປັນຂອງບໍ່ມີຄ່າ. ສ່ວນມາກອັນໃດທີ່ໄດ້ມາໂດຍງ່າຍ ເຮົາຊິບໍ່ເຂົ້າໃຈຄຸນຄ່າຂອງມັນ ວ່າມັນມີທີ່ມາເຊັ່ນໃດ. ຄົນເຮົາມີສັດທາຢ່າງແຮງກ້າຢູ່ເດ້ ຈຶ່ງຈະສາມາດຖວາຍຜ້າໄຕໄດ້ 3000 4000 ຂະໜາດນັ້ນ. ມັນເປັນເງິນທັງເດືອນຂອງບາງຄົນກໍມີ ມັນເປັນເງິນກຶ່ງເດືອນຂອງບາງຄົນກໍມີນະ. ບາດ ຜ້າ ໝູ່ນີ້ສົມຄວນຊິທະນຸຖະໜອມ ແລະ ຮັກສາ ແລະ ຄືຈັ່ງຂອງເຮົາມັນມີຫຼາຍ ຈັ່ງຊີ້ກໍບໍ່ແມ່ນ ໂອ້ ພະເພິ່ນນີ້ບໍ່ດີ ເນື້ອບໍ່ດີ ເລືອກໄປເລືອກມາ ຖິ້ມສະໄປກໍມີ ຢ່າເຮັດ. ນັ້ນແຫຼະ ຫຼາຍໆຢ່າງຢູ່ດອກ ທີ່ເຮົາຕ້ອງຮຽນຮູ້ ຈຶ່ງບອກວ່າ ບວດເຂົ້າມາແລ້ວກໍພາກັນສຶກສາພະວິໄນ ພະວິໄນນັ້ນແຫຼະ ເປັນເຄື່ອງຮັກສາເຮົາເອງ ເຮົາກໍເລີຍຕ້ອງຮັກສາໄປນຳ ເດີນຕາມທາງນັ້ນ ບໍ່ຕ້ອງຫຍັງມາກດອກນາ ຂໍຮັກສາພະວິໄນເຕັມການບວດຈົນຕາຍ ມັນຍັງພົ້ນດອກນາ ມັນຊິໄປໃສບັດນີ້ ພະວິໄນຄົບບໍລິບູນນັ້ນແຫຼະ ບໍ່ຫາແຕ່ວ່າບັນລຸອັນນັ້ນບັນລຸອັນນີ້ກໍໄດ້ດອກ ມັນຊິເປັນໄປຂອງມັນເອງ. ຫຼາຍຫຼາກຫຼາຍເລື່ອງລາວໃນໂລກນີ້ທີ່ເຮົາບໍ່ຮູ້ ຄວາມເປັນໄປໃນຍະຍະທຳຂອງໂລກ ຄວາມເປັນໄປໃນໝູ່ສັບພະສັດ ສັດໂລກທັງຫຼາຍກໍເກີດຂຶ້ນໂດຍກຳຂອງຕົນເອງເປັນເຫດຢູ່ແລ້ວນະ. ເຮົາອາດຈະບໍ່ມີຄວາມຮູ້ແຜ່ກະຈາຍອອກໄປ ຢ່າງເຊັ່ນ ບາງໝູ່ເຫຼົ່າ ມະນຸດບາງໝູ່ເຫຼົ່າ ບາງເຜົ່າບາງພວກ ຈັ່ງຊີ້ ເປັນມິດສາທິດຖິ ຫຼືຖືສິ່ງທີ່ຜິດ ບາງເຜົ່າ ພວກຜູ້ຍິງມີຜົວໄດ້ເຈັດຄົນກໍມີ ນີ້ຄືມິດສາ ລ້ວນແລ້ວແຕ່ເກີດຈາກກຳທີ່ຕົວເອງເຄີຍເຮັດໄວ້ ແຕ່ວ່າອັນໃດມັນກໍເປັນເລື່ອງທີ່ລະອຽດຢູ່. ບາງເຜົ່ານະ ກໍມີສາມາດ ພໍແຕ່ແຕ່ງງານເຂົ້າໄປໃນຕະກູນນັ້ນແລ້ວ ຕ້ອງເປັນເມຍຂອງຄົນໃນຕະກູນນັ້ນທັງເບິດກໍມີ ເນຍ ບາງທີໄປເກີດຢູ່ໃນພົບຕະກູນທີ່ເປັນປະເພນີ ຫຼືເປັນຄວາມເຊື່ອຖືກຜີ ຄືຈັ່ງເຮົາເຄີຍປະສົບພົບມາຫຼາຍໆຢ່າງ ທີ່ນຳມາເຮັດໃຫ້ເກີດຄວາມສະເທືອນໃຈ ເຜົ່າມົ້ງເຜົ່າແມ້ວ ມັນກໍມີຢູ່ທຸກໝ່ອງ. ບາງທີໄປຂຶ້ນແອວສາວຈີບສາວໃນບ້ານເຂົາ ຖ້າບໍ່ຈົກ ບໍ່ກຳນົມກຳຫີເຂົາ ຖ້າບໍ່ກອດບໍ່ຈູບເຂົາ ຜິດຜີ ຜິດປະເພນີ ນັ້ນ ຈັ່ງຊີ້ກໍມີ. ນີ້ເປັນມິດສາ ເຂົ້າໃຈບໍ່ລະ? ບາງພວກ ບາງສະຖານທີ່ ບາງພາກ ຜູ້ຍິງໃຫຍ່ຂຶ້ນມາ 12 13 ປີ ກໍເປັນປະເພນີທີ່ພໍ່ແມ່ເອົາໄປຂາຍກໍມີ ເຂົ້າໃຈບໍ່ລະ? ຈັ່ງເຜົ່າຜີຕົງເຫຼືອງ ມີຄວາມເຊື່ອວ່າຖ້າປູກຂອງກິນເອງ ຢ້ານແຜ່ນດິນປີ້ນ ແຜ່ນດິນທັບຕາຍ ເລີຍທົນລະກຳລຳບາກ ຫາກິນໄປ ພໍແຕ່ເຖິງລະດູໃບໄມ້ລ່ວງ ໃບໄມ້ຜລິ ຈັ່ງຊີ້ ຕ້ອງຍ້າຍຖິ່ນກໍມີ. ແລ້ວກໍການນອນຈັ່ງຊີ້ ກໍນອນບໍ່ໃຫ້ເອົາຫົວເຖິງດິນຈັ່ງຊີ້ກໍມີ. ນີ້ຄືຄວາມຫຼາກຫຼາຍໃນຊີວິດສັບພະສັດ ທີ່ຄ່ອຍໆເອົາມາເວົ້າໃຫ້ທຸກຄົນເຫັນເຖິງມິດສາທິດຖິ ເຫັນເຖິງຄວາມບໍ່ຊົງອາລົມເປັນກຸສົນ ຄວາມທີ່ບໍ່ສັ່ງສົມບຸນກຸສົນ ແລະກຳທັງຫຼາຍເຫຼົ່ານີ້ກໍຈຳແນກແຈກອອກໄປ ແຈກອອກໄປຕາມຄວາມຄິດເຫັນດຽວກັນ ສົມຮູ້ຮ່ວມຄິດດຽວກັນ ກໍໄປເກີດຢູ່ໃນໝູ່ປະເທດຊາດ ແລະເຜົ່າພັນດຽວກັນ ລ້ວນແລ້ວແຕ່ເກີດຈາກກຳທັງນັ້ນ. ນັ້ນແຫຼະ ຈັ່ງວ່າຖ້າພວກເຮົາມີຄວາມຮູ້ ລອບຮູ້ໃນສັງສາລະວັດອັນນີ້ ມັນສະຫຼົດໃຈນະ ມັນໜ້າຊິສະຫຼົດໃຈມາກໆ. ທາງຕ່າງປະເທດອີກບາງເຜົ່າໜຶ່ງ ໃນຄອບຄົວໃນຕະກູນເກີດຂຶ້ນມາແລ້ວ ບໍ່ວ່າພໍ່ແມ່ ລູກຊາຍ ຫຼືໃຜກໍຊ່າງ ໃຫຍ່ຂຶ້ນມາແລ້ວ ເອົາຜົວເອົາເມຍປະສົມພັນກັນໄດ້ເບິດ ເໝືອນໄກ່ເໝືອນໝາ ນີ້ ເພາະວ່າທຸກຢ່າງຍ່ອມມີເຫດມາຢູ່ແລ້ວແຫຼະ. ແຕ່ວ່າຊິເວົ້າໂດຍລະອຽດທັງເບິດ ມັນກໍສັ້ນ ໝາຍເຖິງເວລາເຮົາຕອນນີ້ ແລ້ວແຕ່ມັນຊິຜຸດຂຶ້ນມາໃຫ້ເວົ້າເດ້ ບໍ່ໄດ້ຕັ້ງໄວ້ໃດໆທັງສິ້ນ ການເທດສະໜາບໍ່ມີການຕັ້ງໄວ້ ມັນຂຶ້ນມາກໍຂຶ້ນມາຕາມຄຳຄິດ ຫຼືຄຳເວົ້າອອກໄປເລີຍໂລດກໍມີ ບໍ່ມີຄິດກໍມີ ທີ່ວ່າມັນໄດ້ຈັງຫວະອັນໃດກໍເວົ້າໄປເລີຍ ຄືສະແດງອອກໄປເລີຍ. ນີ້ຄືໃຫ້ພວກເຮົາຍ້ອນຄືນມາຫາຕົວເອງ ແລ້ວກໍການກະທຳທັງຫຼາຍທັງປວງ ລ້ວນແລ້ວແຕ່ເກີດຂຶ້ນຈາກການກຳຂອງເຮົາ ຄືການກະທຳຂອງເຮົາເອງ ສົ່ງຜົນໄປຕົກໃນທີ່ສົງຄາມໝັ້ງ ທີ່ມີໂລກໄພໄຂ້ເຈັບ ທີ່ຫາກິນລຳບາກໝັ້ງ ທີ່ອົດຢາກຍາກແຄ້ນ ເກີດເປັນຄົນຕາບອດແຕ່ກຳເນີດກໍມີ ຫູໜວກ ຫຼືພິການຕ່າງໆສາລະພັດ. ນັ້ນແຫຼະ ຈຶ່ງວ່າໃຫ້ນ້ອມເຂົ້າມາສະຫຼົດໃຈຕົວເອງ. ທຸກຢ່າງມີເຫດທັງເບິດ. ທີ່ເອີ້ນວ່າມິດສາທິດຖິ ໝາຍເຖິງຄວາມເຫັນທີ່ຜິດຈາກທຳມະຊາດຕາມຄວາມເປັນຈິງ ມີໂທດມາກກວ່າອະນັນຕະລິຍະກຳທີ່ໄມ່ສຳນຶກໄດ້. ມິດສາທິດຖິແຖມຊ້ຳເປັນອະນັນຕະລິຍະກຳ ນີ້ຫາປະມານບໍ່ໄດ້ເລີຍ ໃນການທີ່ວຽນວ່າຍຢູ່ໃນ ນະລົກ ເດຍລະສານ ເປດ ສຸລະກາຍ ວຽນຢູ່ຈັ່ງຊັ້ນ ນັບນານອະສົງໄຂ ປະມານບໍ່ໄດ້. ນັ້ນແຫຼະ ຈັ່ງວ່າພວກເຮົານັ້ນນະ ຫັນເຂົ້າມາສູ່ທຳມະ ຖ້າຊິພູດເຖິງວ່າຄວາມເຫັນຕາມຄວາມເປັນຈິງໄດ້ ພຸດທະສາສະໜາເປັນຜູ້ນຳພາຄົນອອກຈາກຫ້ວງແຫ່ງຄວາມຄິດ ຫ້ວງແຫ່ງກຳໄດ້. ປຽບທຽບຄວາມກວ້າງ ຄວາມແຄບ ດຸດດັ່ງວ່າປາຍເຂັມຈິ້ມບົນທ້ອງຟ້າ. ປາຍເຂັມນີ້ ເຮົາຫຼຽວເບິ່ງເທິງຟ້າໂລດ ເຮົາເອົາເຂັມໄປຈິ້ມລອງເບິ່ງ ສ່ຳນັ້ນແຫຼະ. ນີ້ແຄ່ທາງອອກມີເທົ່ານີ້ ໝາຍເຖິງວ່າມັນແຄບໆ ແຕ່ວ່າໂດຍຄວາມເຊື່ອຢ່າງອື່ນ ດຸດດັ່ງທ້ອງຟ້າ ຄວາມເຊື່ອຢ່າງອື່ນນະ. ຫຼາຍຄົນກໍລໍຄວາມຫວັງໃຫ້ແຕ່ພະເຈົ້າ ໃຫ້ພະພົມ ໃຫ້ສິ່ງສັກສິດ ທຸກສິ່ງທຸກຢ່າງໄປຝາກຊີວິດໄວ້ ຝາກຄວາມຫວັງໄວ້ ຝາກຈິດວິນຍານເອົາໄວ້ກັບພະເຈົ້າມັ້ງ ພະເຈົ້າຊິດົນບັນດານມັ້ງ ໄດ້ເຮັດຜິດພະເຈົ້າ ພະເຈົ້າກໍລົງໂທດມັ້ງ. ເນີ້ຍ ນີ້ເອີ້ນວ່າມິດສາ ເປັນຄວາມເຫັນຜິດຈາກຄວາມເປັນຈິງໂດຍທຳມະຊາດ ວ່າພະເຈົ້າສ້າງມັ້ງ ພະເຈົ້າດົນບັນດານມັ້ງ ພະເຈົ້າລົງໂທດມັ້ງ. ຖ້າວ່າໄດ້ດີກໍຂອບຄຸນພະເຈົ້າ ຖ້າວ່າໄດ້ເລວກໍວ່າພະເຈົ້າລົງໂທດ. ນີ້ເອີ້ນວ່າມິດສາທິດຖິ. ຍາມໃດຊິຫຼຸດອອກ? ບໍ່ແມ່ນຫຼຸດອອກໄດ້ງ່າຍໆເດ້. ຄວາມເຊື່ອແຕ່ລະຖິ່ນແຕ່ລະເຜົ່າ ພວກເຮົາບໍ່ທັນໄດ້ຮູ້ຊ້ຳ. ເຊັ່ນວ່າບາງເຜົ່າຕັດຂາດອອກຈາກໂລກແຫ່ງການສຶກສາໃດໆທັງປວງ ເຂົາກໍຢູ່ສະເພາະເຂົາ ຢູ່ຕາມເກາະ ຢູ່ຕາມ ຍາມໃດເຂົາຊິໄດ້ມີຄວາມຮູ້ຄວາມເຫັນອັນເປັນສຳມາທິດຖິ ຍາມໃດເຂົາຊິເຂົ້າໃຈທຳມະ. ນັ້ນແຫຼະ ຈັ່ງວ່າບໍ່ແມ່ນຂອງງ່າຍທີ່ຊິເກີດມາພົບພໍ້ພະພຸດທະສາສະໜາ ບໍ່ໄດ້ງ່າຍເລີຍ. ຄົນທັງໂລກນີ້ ເຮົາຄິດເບິ່ງໄປໄກໆ ກວ້າງຂວາງອອກໄປ ໃນຄົນທັງໂລກນະ 7,000 ກວ່າລ້ານຄົນ ມັນມີພໍລ້ານຢູ່ບໍ່ ຄົນທີ່ສູ່ສຳມາທິດຖິນະ? ບໍ່ໄດ້ເວົ້າເດ້ອັນເລື່ອງ ແມ້ວ່າຕົວເອງຢູ່ໃນສາສະໜາພຸດ ມັນມີພໍລ້ານບໍ່? ທັງເບິດເລີຍນີ້ ດຽວນີ້ກັບ 7,000 ກວ່າລ້ານ ນັ້ນແຫຼະ. ແມ້ກະທັ່ງວ່າສາສະໜາພຸດກໍຍັງມີ ຖືຜີສາງນາງໄມ້ເທວະດາ ເລີກງາມຍາມດີ ຂອງກັດຂອງຂັງນັ້ນນັ້ນນີ້ນີ້ຢູ່ ເນີ້ຍ ບໍ່ໄດ້ຖືການກະທຳຂອງຕົນ ບໍ່ໄດ້ເອົາຄວາມຈິງເປັນໃຫຍ່ ບໍ່ໄດ້ເອົາທຳເປັນທີ່ເພິ່ງທາງໄປ ເອົາທຳນຳທາງ ຍາກນັກໜາຊິໄດ້ຍິນຊິໄດ້ຟັງ. ເພິ່ນຈັ່ງວ່າທຳທັງຫຼາຍທີ່ຫຼັງຈາກພຸດທະເຈົ້າຕັດສະຮູ້ມາແລ້ວ ເຮົາກໍອາໄສສຸຕະ ຄືການໄດ້ຍິນໄດ້ຟັງຄຳສອນຂອງເພິ່ນ ແລ້ວກໍທຽບ ເອົາຊີວິດຈິງຂອງເຈົ້າຂອງທຽບ ຈຶ່ງຊິເຫັນໄດ້ຕາມຄວາມຈິງໄດ້ ເອີ້ນວ່າສຸຕະມະຍະປັນຍາ. ປັນຍາທັງຫຼາຍ ການຮູ້ການເຫັນທັງຫຼາຍ ເກີດຂຶ້ນຈາກການໄດ້ຍິນໄດ້ຟັງ ແລ້ວກໍບໍ່ແມ່ນຂອງງ່າຍອີກ ທີ່ບຸກຄົນທີ່ນຳທຳມະນຳອອກມາສະແດງໄດ້ ບຸກຄົນທີ່ຫາໄດ້ຍາກເດ້ ບໍ່ແມ່ນທຳມະດາເດ້. ພຸດທະເຈົ້າເກີດຂຶ້ນໄດ້ຍາກທີໜຶ່ງ ນີ້ ພະທຳ ແລ້ວກໍຄົນທີ່ປະຕິບັດຕາມພຸດທະເຈົ້າ ນີ້ສອງ ແລ້ວຄົນທີ່ນຳທຳມະຂອງພຸດທະເຈົ້າອອກມາສະແດງຕາມຄວາມເປັນຈິງ ໂອ້ຍ ມັນບໍ່ທຳມະດາເດ້. ຕ້ອງກ້າຫານ ຕ້ອງເດັດດ່ຽວ ຕ້ອງຕັດຖິ້ມ ຕ້ອງສາມາດຂະຈັດຄວາມເຫັນອື່ນໆ ທີ່ຄົນເຂົ້າມາແຊກແຊງໄດ້ເດ້. ນັ້ນແຫຼະ ບໍ່ແມ່ນຂອງງ່າຍ. ຈັ່ງວ່າພວກເຮົາມັນຈົ່ງຮັກສາວາສະໜາຂອງຕົນໃຫ້ດີເຖີ ຈົ່ງຮັກສາສິ່ງທີ່ຕົວເອງມີໃຫ້ດີເຖີ ສິ່ງທີ່ເອງໄດ້ຍິນໄດ້ຟັງໃຫ້ດີເຖີ. ຈຶ່ງບອກວ່າໃຫ້ໂອກາດຕົນເອງເດີ. ຫຼວງພໍ່ໃຫ້ໂອກາດທຸກຄົນ. ຄົນເຈົ້າຊິຜິດຮ້າຍແຮງມາທາງໃດກໍຊ່າງເຖີ. ມີສິດທີ່ຊິເຂົ້າເຖິງທຳ ມີສິດທີ່ຊິບັນລຸໂສດາ ສະກິດາຄາ. ຄົນບໍ່ຜິດບໍ່ມີດອກ ບໍ່ມີຈັກຄົນເລີຍ ມັນຈັ່ງເກີດ. ຖ້າມັນດີໄປຕະຫຼອດ ມັນກໍບໍ່ເກີດຫັ້ນຕົວະ. ນັ້ນແຫຼະ ຈຶ່ງວ່າໃຫ້ໂອກາດທຸກໆຄົນ ຫຼາຍຢ່າງ ມະນຸດນ້ອຍໆ ຄ່າຄືບນີ້ກໍມີ ເປັນເຜົ່າພັນອີກກຸ່ມໜຶ່ງ ເນີ້ຍ ລຶກລັບເຂົ້າໄປອີກ ທັງບໍ່ໄດ້ລຶກລັບ ພຽງແຕ່ວ່າມັນບໍ່ໄດ້ເຫັນນຳກັນຫຼາຍ ບໍ່ມີຫຼັກຖານ ບໍ່ມີນັ້ນມີນີ້ ຍາກແກ່ການທີ່ນຳອອກມາສະແດງ. ດຽວເຂົາກໍວ່ານັ້ນວ່ານີ້ ຮັກສາເຖິງເຂົາຊິປະໝາດດູຖູກ ຮັກສາເຖິງເຮົາ ຮັກສາຫຼາຍໆຢ່າງເດ້. ບໍ່ແມ່ນທຳມະດາເດ້ ການຊິນຳຄວາມຈິງຕ່າງໆ ທີ່ເຮົາຮູ້ເຮົາເຫັນອອກມາສະແດງ ທຳມະຕ່າງໆ ຕ້ອງລະມັດລະວັງ. ຂະໜາດລະມັດລະວັງແລ້ວກໍຍັງຖືກ ແຕ່ວ່າກໍບໍ່ມີຜົນໄດ້ຜົນເສຍອີ່ຫຍັງກັບເຮົາ ເພາະວ່າເຮົາບໍລິສຸດໃຈໃນທຳຢູ່ແລ້ວນະ. ນັ້ນແຫຼະ ຈຶ່ງມາຄິດອີກຢ່າງໜຶ່ງກະ ການສະຫຼັດຄວາມຄິດຕ່າງໆ ທີ່ຢ້ານເຂົາບາບບໍ ຫຼືຢ້ານເຂົານັ້ນນີ້ບໍ ອອກ. ເຮົາມາຄິດເຖິງວ່າພະພຸດທະເຈົ້ານີ້ເກີດມາມາກມາຍມະຫາສານ ທັງທີ່ເປັນຂອງທີ່ເກີດຍາກ ນານໆ ນັບອະສົງໄຂ 80 ອະສົງໄຂເກີດຂຶ້ນອົງໜຶ່ງມັ້ງ ກວ່າແຕ່ລະອົງຊິເກີດໄດ້ເດ້ 40 ອະສົງໄຂມັ້ງ 20 ອະສົງໄຂມັ້ງ ກວ່າຈະເກີດອົງໜຶ່ງໜຶ່ງ. ຖ້າທີ່ລວບລວມໃນເວລາແລ້ວ ຜ່ານມາຕັ້ງນານ ນັບປະມານພະພຸດທະເຈົ້າບໍ່ໄດ້ ມາກຍິ່ງກວ່າເມັດຊາຍໃນໂລກມະຫາສະໝຸດທັງສີ່ ໂລກທັງສີ່. ບາງຢ່າງເຮົາກໍເລີຍຕ້ອງຕັດສິນໃຈ ພຸດທະເຈົ້າເກີດມາມາກແຫຼະ ບໍ່ອາດສາມາດທີ່ຈະລະກິເລດໃຫ້ໃຜໄດ້ ມີແຕ່ບອກທາງເທົ່ານັ້ນ. ເຮົາກໍເລີຍຕ້ອງເວົ້າໄປເລີຍ ຊິໄປງຶດໄປງໍໄປແຄຫາແມ່ມຶງຫຍັງໄປເລີຍເດ້ບາດນີ້. ນັ້ນແຫຼະ ຈັ່ງວ່າມັນບໍ່ແມ່ນຂອງງ່າຍປານໃດເດ້ ຊິມານັ່ງເວົ້ານັ້ນເວົ້ານີ້ ເທດນັ້ນເທດນີ້ໃຫ້ຄົນຟັງ ບໍ່ແມ່ນຂອງງ່າຍເດີ້. ແລະຄວາມຮູ້ນີ້ກໍຕ້ອງຈິງອີກນະ. ມະນຸດເຜົ່ານ້ອຍໆ ທີ່ຢູ່ໃນຮູ ທີ່ຢູ່ໃຕ້ຫຼືບຖ້ຳພູເຂົາກໍມີອີກນະ. ມະນຸດຄືກັນ ຮ່າງກາຍມະນຸດອັນດຽວກັນນີ້ແຫຼະ. ຂະໜາດມະນຸດເໝືອນກັນ ກໍສະເໝີກັນກັບພວກເຮົານີ້ ກໍຍັງມີຄວາມເຊື່ອຄວາມເຫັນຕ່າງກັນ. ບາງເຜົ່າພັນ ບາງປະເທດ ແຕ່ງງານໄປໃນຄອບຄົວລະ ຕ້ອງເປັນເມຍຂອງຄົນທຸກເບິດທຸກຄົນຢູ່ໃນຫັ້ນກໍມີ. ບາງເຜົ່າບາງພັນ ພໍ່ແມ່ລູກເອົາກັນໄປເອງເລີຍກໍມີ. ນີ້ເປັນມິດສາ. ບາງເຜົ່າພັນກໍເອົາລູກໄປຂາຍ ເນຍ ຈັ່ງຊີ້ກໍມີ. ພວກເຮົາຊິພໍຮູ້ຄ່າວໆ ໃນປະເທດໄທເຮົາກໍມີຢູ່ ຈັ່ງຊີ້ກໍມີ. ນັ້ນແຫຼະ ຍາມໃດມັນຊິພົ້ນອອກຈາກການວຽນວ່າຍຕາຍເກີດ? ຍາມໃດຊິພົ້ນອອກຈາກຄວາມທຸກ? ຍາມໃດມັນຊິພົ້ນອອກຈາກຄວາມມາເກີດ ແລ້ວກໍເຈັບ ມາກໍແກ່ ມາກໍປ່ວຍ? ນັ້ນແຫຼະ. ແຕ່ວ່າບໍ່ຮູ້ວ່າເຈົ້າຊິຊົນຊາດສາສະໜາໃດກໍຊ່າງເດ້ ຖ້າກັບໃຈເອົາທຳມະເຂົ້າມາແລ້ວ ແກ້ບັນຫາແຫ່ງຄວາມເກີດແກ່ເຈັບຕາຍໄດ້ທັງນັ້ນ. ທຳມະແກ້ໄດ້ເບິດທຸກຢ່າງ ແມ້ກະທັ່ງການເກີດ ເຫັນບໍ່? ທຳມະພະພຸດທະເຈົ້ານີ້ແກ້ໄດ້ເບິດ ເພາະວ່າເພິ່ນເອົາຄວາມຈິງນຳມາແກ້. ແຕ່ວ່າບຸກຄົນຜູ້ນັ້ນຕ້ອງແກ້ຕົວເອງເດ້. ອັກຂາຕາໂຣ ຕະຖາຄະໂຕ ເຮົາຕະຖາຄົດເປັນແຕ່ພຽງຜູ້ບອກທາງເດ້. ອະໄລຈັ່ງວ່າເຮົາບໍ່ງຶດ ກໍເລີຍຕັດວ່າບໍ່ງຶດບໍ່ແຄໃຜໃດໆທັງສິ້ນ ໃນການຊິໄປເອົາອົກເອົາໃຈໃຜ. ຂໍເອົາຄວາມຈິງອອກສູ່ໂລກ ອອກສູ່ມະນຸດທັງຫຼາຍໃຫ້ຮັບຮູ້. ມັນຊິລ້ານລະໜຶ່ງກໍຊ່າງມັນ. ພຸດທະເຈົ້າເຮົາເກີດມາເພິ່ນທັງ ເຮົາບໍ່ແມ່ນແນວຊິໄປທຽບຄຽງກັບເພິ່ນໄດ້ເລີຍ ສຸດໄດ້ຊ້ຳໄປ. ບໍ່ອາດສາມາດທຽບຄຽງໄດ້ເສດສ່ຽວໜຶ່ງທີ່ເພິ່ນຖິ້ມ. ຂີ້ດິນທີ່ເພິ່ນຢຽບ ເຮົາກໍຍັງບໍ່ໄດ້ໄປທຽບຄຽງກັບເພິ່ນໄດ້. ເພິ່ນກໍຍັງສັ່ງສອນເວໄນຍະສັດມາກມາຍ ຄົນກໍຍັງມາຄາຢູ່ເບິ່ງນີ້ ຄືພວກເຮົານີ້ແຫຼະ ກໍຍັງມາຄາຢູ່ພໍສ່ຳນີ້ນັ້ນແຫຼະ. ເກີດມາເທົ່າໃດແລ້ວ ພວກເຈົ້າຫາກໍມີລູກບໍ? ພວກເຈົ້າຫາກໍມີຜົວບໍ? ພວກເຈົ້າຫາກໍມີຍາດພີ່ນ້ອງ? ພວກເຈົ້າຫາກໍມີພໍ່ມີແມ່ດຽວນີ້ບໍ? ແມ່ນບໍ່ຊັ້ນ? ເກີດພົບໃດຊາດໃດມາກໍຮັກ ແລະ ອາໄລໃນຕັນຫານັ້ນໆ ຄວາມຢາກນັ້ນໆ ອາຫານນັ້ນໆ ທີ່ຢູ່ອາໄສນັ້ນໆ ທັງໆມັນເກີດມາ ກະດູກຂອງຄົນຜູ້ດຽວປັ້ນໂລກໄດ້ທັງສີ່ພໍແຮງແລ້ວເດ້ ແຄ່ຜຸຍຜົງມັນນີ້. ນັ້ນແຫຼະ ຈັ່ງວ່າໃຫ້ຫັນເຂົ້າມາລະລຶກສັງເວດໃນຕົນເອງນະ ໃຫ້ຫັນເຂົ້າມາ ຍາມໃດມັນຊິພົ້ນ? ວາງແຜນຊີວິດທາງໂລກໃຫ້ລູກບໍ ໃຫ້ຕົວເອງບໍ? ບໍ່ມີທາງຈົບ. ໂລກນີ້ຈົບບໍ່ເປັນເດ້. ເໝືອນກັບຕັນຫາ ຫາຕົ້ນໄມ່ໄດ້ ບໍ່ຮູ້ວ່າເກີດແຕ່ຍາມໃດ ຕັນຫາຄວາມຢາກອັນນີ້ ແລ້ວກໍຊິໃຫ້ມັນສຸດໝ່ອງໃດ ຫາປາຍໄມ່ມີ. ນັ້ນແຫຼະ ອະດີດເປັນສິ່ງທີ່ຜ່ານມາແລ້ວ ບໍ່ແກ້ໄດ້ດອກ. ອະນາຄົດບໍ່ທັນໄດ້ເກີດ ບໍ່ຕ້ອງໄປວາງແຜນ. ກັບຮຸບເຂົ້າມາ ຍ່ອນຍໍຫົດສັ້ນເຂົ້າມາໃນປັດຈຸບັນ ຄືລົມຫາຍໃຈມັ້ງ ຢູ່ໃນຄວາມຮູ້ສຶກໃນກາຍຕົວເອງມັ້ງ ບ່ອຍມາກ ຊິນ ດຽວກໍຮູ້ເອງ. ນັ້ນແຫຼະ ເອົາ ພໍ.